ሰላምትና ትከበቶ ትረይም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አክባር ቀድም እግልኩም። አሰልፌ ለዐባይ ርእሱም። ዮም እባ ገብአ ፍሑስ ሐተ መዋጥነት ምን ቁሸት ቫይረስ ኮሮና ክም ረክበያ ተአከደ። ውዛረት ሐርስ እት ሐልፈ ሒን ለጀረበቱ ዐማር ዜት እድር ፍገሪት ሰኔት ረከበት ምኑ። ስካን ሙዴርየት ስነይ እግል ሰለስ ዓኢላት ሹሀዳእ እብ ዱካን አትሓደረው። እት ድወል እትሓድ ኤውሮጳ ለሳደፈ ቀሎት ዐውል ጠለባት አሳሲ ደቀጥ እጅትማዒ ሰብብ። ሊብያ እት መትሐፋት አሜሪካ ለጸንሐ አሳር ለዝሙት ክም ትሰለመቱ አትአመረት። ማለ 6 አብሪል እት መዲነት ኢርቢል ዒራቅ ሰለስ ህጁማት ሚሳይል ክምሰል ገብአ ተአመረ። አርእስ ለአክባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ዮም እት መራክዝ መርመራ አቅሊም ምግብ እባ ገብአ ፍሑስ ሐተ መዋጥነት ምን ቁሸት ቫይረስ ኮሮና ክም ረክበያ ተአከዳ። እብ አሳስ እሊ፣ ዓም ዕልብ ናይላ ኮሮና ለረክበዮም መዋጥኒን አስክ ዮመተ 9729 በጽሕት ሀላ፣ 9625 ምን እሎም እንደ ሐየው ለትሳርሐው፣ 103 ለሞተው ወሐቴ እት ስብዳልየት ሳክበት ለህሌት ተ። ውዛረት ዓፍየት፣ 7 አብሪል ሰነት 2022። ውዛረት ሐርስ እተ ሐልፈ ሒን ለጀረበቱ ዐማር ዜት እድር ፍገሪት ሰኔት ክምሰል ረክበት ምኑ አከደት። እታ ውዛረት ሜምራይት ዐማር ዜት አሰይዳ ሜሪ ካሕሳይ እት አቅሊም ምግብ ወግብለት 32 አንሳት ለልትረከባቶም 300 ሐረስቶት ለሻረከው እቱ፣ እት 76 ሄክታር ለገአ ዐማር ዜት እድር ክምሰል ትሰርገለ አሸረት። ምን ሄክታር ሐድ 20 ኩንታል ዜት እድር ክምሰል ለአተ ወእግል አትባዝሖቱ ለገአ ካድም ለለአትናይት ክምሰልቱ አሰይዳ ሜሪ እብ ተውሳክ አትአመረት። ወጠንየይት መአሰሰት ብሑስ ሐርስ ዜት እድር ምን ሰነት 2010 ክም አንበተቱ፣ እተ ለመጽእ ሒን ህዬ ሐረስቶት ወሜልከት መሳንዕ ዜት እግል ልትአመሮ ምስሉ ኤታን ክምሰል ሀለ ለውዛረት አከደት። ዜት እድር አቀጥፉ እግል ነብራ ንዋይ ወዕንቦባሁ እግል ንህብ ክምሰል ገብእ ልትአመር። አግዳ ተሐዲ ዐማር እድር ዐዳጋ እግል ልግባእ ሰበት ቀድር፣ እግል ዜት ለዘርኦ አንፋር ወመአሰሳት መሻረከቶም እግል ለዐቡ ሄኔ አትፋቀደት። ስካን ሙዴርየት ስነይ ምስል ሰብ መአሰሳት ለመዲነት፣ እዳረት ሙዴርየት፣ መክተብ ውዛረት ዐመል ወመንገፎ እጅትማዕየት ወልጅነት አትሓደሮት እንደ ተዓወነው፣ ሰለስ ዓኢላት ሹሀዳእ እብ ድካን አትሓደረው። መመቅርሓይ ሽቅል ለሙዴርየት አሰይድ ተስፋዝጊ ዑቅባዝጊ፣ ምን ሰነት 2007 እት ሐምስ መርሐለት ወብሐት 7 ሚልዮን ናቅፋ፣ 639 ዓኢላት ሹሀዳእ ክም ምራደን እብ ማል አው ነውዕየት ክምሰል ተሐደረያ ወተቅይር ክምሰል ወደያ አሸራ። እለን አዘ እብ ውዛረት ዐመል ወመንገፎ እጅትማዕየት ሰዳየት ኪዮስክ ለገአት እግለን ሰለስ ዓኢላት ሹሀዳእ፣ እት ሕሳብ ባንከት ዓኢላት ሹሀዳእ ምነ ሀለ ማል፣ እግል ክል ዓኢለት ዐውል 21,000 ናቅፋ ዐፍሽ ደካኪን ክምሰል ገአት እግለን፣ እዳረት ለሙዴርየት ፈስሕ ትጃረት ክም ሀበተን ወሽቅል ክም አንበተያ እንደ አሸራ ርሐን እግል ልቅደራ አትፋነ። መስኡለት ለውዛረት እት ሙዴርየት ስነይ አሰይዳ ደሀብ ዩሱፍ ሄኔ፣ መባደረት ለስካን እንደ ሐመተት፣ ሐቴ ኪዮስክ 45,000 ናቅፋ ክም ከለፈት አሸረት። ነፈር ልጅነት አትሓደሮት ዓኢላት ሹሀዳእ፣ ስክርቴር ጀብህት ሸዕብየት እግል ዲሞቅራጥየት ወዐዳለት ናይለ ሙዴርየት አሰይድ ዐብደልሐሚድ እስማዒል ህዬ፣ ለስካን ምን ሰዳይት ዓኢላት ሹሀዳእ ሐር ክም ኢቤለው አሸራ ወደሚር ለረይሕ ክምሰልቱመ አፍሀማ። ለሰዳይት ገአት እግለን ዓኢላት ህዬ መናብረተን እግል ልጠውራ ክም ልጅህዳ አከደያ ወሐምዴህን ቀደመያ። አንፋር መርከዝ በቃዓት መአሰሰት ኤረትርያ፣ መስኡሊን አፈራዓት እዳረት አቅሊም ቅብለት በሐር ቀያሕ ወመኤምረት ድዋር፣ አተላላይ ናይላ እት ሰነት 1995 ለዳለ ኤታን እዳረት ድዋር ኤረትርያ እግል ሐደሶት ለአንበታ ህድግ እት ባጽዕ ሰርገለው። መመቅርሓይ አትሐደሶት ኤታን እዳረት ድዋር ኤረትርያ ሰይድ ዮናስ ገብረሂወት እት አስመዐ ከሊመት፣ ሀደፍ በቃዓት መአሰሰት ኤረትርያ እተ ኤታን ጎማት እግል ሂበት ክምሰልቱ እንደ አሸረ፣ እት ጽበጥ ወአግቡይ ለኤታን አራእ ወአፍካር እግል አከቦት ክምሰልቱመ አትአመረ። ናይ ዶሉ ሙዲር መርከዝ በቃዓት መአሰሰት ኤረትርያ ዶክተር አቤል ሀብተማርያም ህዬ፣ ወሲቀት ኤታን እዳረት ድዋር ኤረትርያ ለትፈግር እታ ወቀት ቅሩብ ሰበት ህሌት፣ እትሊ ታርፍ ለሀለ አውርሐት እዳረት ድዋር ለከስስ ሐብሬ እግል ልትአከብ፣ ወምስለ እተ አቅሊም ለቀድየት ሰርግል ለህሌት ጀህት ሕበር እግል ልትከደም ትፋነ። ሙዲር ዓም ፈርዕ ሐርስ ወአርድ አሰይድ ሚካኤል ተኬ ሄኔ፣ ለሐልፋ 26 ሰነት ለዐለት እዳረት ድዋር እንደ ቀየምካ ወሓድረት ሓለት እንደ ሓበርካ ወሲቀት አዳለዮት ጾር ቀሊል ክምሰል ኢኮን እንደ አሸራ፣ ተረት ክል ፈርዕ እግል ትዕበት ላካ። መሻርከት እብ እንክሮም በራምጃት ሕበር እግል ልትሸቄ፣ ናይ ዓዳት እዳረት ድዋር እት ወግም እግል ትእቴ፣ ኩለን ቀርያት መአከብ ግማመት እግል ተሀለ እግለን፣ ግንራሪባት ወጀዛይር ሓለተን እግል ትደረስ ወንዛም እዳረት ሐብሬ እግል ተሀለ ለልብል ወብዕድ አራእ ቀደመው። እት ሙዴርየት ናቅፋ ፈህም መትበሮዐት ደም እግል ወቀሎት እግል ስካን ወሸቃለ ሕኩመት ምን ዮም 5 ፌብራይር እስክ 30 ማርስ አትፋዝዖት ገብአ። መስኡል ፈርዕ ባንከት ደም ነርስ ዐብዱርሕማን መሐመድ ኑር፣ አህምየት ህለዮት ደማነት ለቡ ደም፣ አስባብ ወመደረት ሕዳን ደም፣ ጅንስ ደም፣ ሽሩጣት ሂበት ደም ለከስስ ደርስ ሀባ ወክሉ እግል ሻርክ እቱ ሄነ አትፋቀደ። ርኢስ ማሕበር ሰብ ምራድ ሃይበት ደም እታ ሙዴርየት አሰይድ ተስፋይ እዮብ እብ እንክሩ፣ እት እዳራት ደዋይሕ ማሬት፣ በቅላ፣ እንድላል፣ ለባ፣ አበሎ፣ በያን፣ ምዖ ወአግራዕ ለደርስ ክምሰል ተህየባ ወዕልብ ሃይበት ደምማ ክም ወሰከ አከደ። ስካን እብ እንክሮም ለደርስ ምህም ክምቱ ወተረቶም ክምሰል ወቅሎ አከደው። እብ እንክር ሐካይም እስብዳልየት ናቅፋ ዓፍየት ድዋር ለከስስ ደርስ ሐቆ ለሀበው፣ ነዳፈት መዓያ ፍገሪት ክም አምጸአት አሸረው ወአተላላይ እግል ተሀለ እግላ ሄነ ትፋነው። ሓይሳም መተቅብለትና ሐቆላ መትዓደይት ህዬ አክባር ካርጅ። እብ ሰበብ ሐርብ ዩክረይን እት ድወል እትሓድ ኤሮጳ ለሳደፍ አቀሎት ዐውል ጠለባት አሳሲ እት ስካን ለድወል ደቅጥ እጅትማዒ ሰብብ ሀላ። ቂመት ሰላዲ ለድወል ትትከረ ክም ህሌት፣ ብትሮል፣ ጋዝ ወነበሪት ዐውሉ ክም ወሰካ፣ እብ ፍንቱይ ለምግባይት መናበረት ለቦም ምዋጥኒን መናበረት ክም ከብደት እቶም ተአመረ። ድወል ምውዳቅ ጸሓይ ሐርብ ዩክረይን እንደ አትመሳመሰያ እት ረአስ ሩስያ ለወደያሁ መንዕ ትሉሉይ፣ ለአግደ ሰበብ ናይለ እታ ድወል ልትረአ ለሀላ አቀሎት ክምሰልቱመ ተአመረ። ፍንገ ሩስያ ወዩክረይን ለሀለ ሐርብ አጊድ ክም ኢሰክብ ወለመደረት እት ብዕዳት ድወልመ እግል ትልዔ ክምሰል ትቀድር ልትቀየም። ሊብያ ምን ዐዳ እንደ ትዘመታ እት መትሐፋት አሜሪካ ለጸንሐ አሳስ በዲር ክምሰል ትሰለመቱ ሰመዝ ሊብያ አተመረው። ሕኩመት ሊብያ እብ ሰበብ ላዋሽ እደይ ቅዋት ካርጅ እት ዐዳ ሐቆለ ለቀንጸት ኢመስኩበት ለበዝሐ አሳራ ክምሰል ዘመታ እንደ አሸረት ድወል ምውዳቅ ጸሓይ እት ሰብኡ እግል ልብለሳሁ ትላኬት። እት ሊብያ ገብእ ለሀለ ዋይዲባት ካርጅ ሀደፉ እግል ዘማተ አርዛቅ ክምሰልቱ፣ ለበዝሐ አሳር ሊብያ ሄኒ እት ድወል ምውዳቅ ጸሓይ ፍንጡር ክም ሀለ ተቃሪር ለአፍህም። ማለ 6 አፕሪል እት መዲነት ኤርቢል ዒራቅ ሰለስ ህጁማት ሚሳይል ክምሰል ገብአ ተአመረ። ለህጁም እብ እዳረት አቅሊም ኩርድስታን ለልትመለክ መአሰሳት ብትሮል ሀደፍ ለወዳ ክምቱ፣ እት አርወሓት አዳም ለጀሬት ከሳር ላኪን ክም ይህሌት ሰብ መዝ ዒራቅ አፍሀመው። መስኡልየት ለህጁም ለነስአት ጀሀት ክም ይህሌት፣ ምናተ እደ ኢራን እግል ለህለ እቱ ክም ቀድር ሰብ መዝ አቅሊም ኩርድስታን ለአሽሮ። እት ኩርዲስታን አምን ናያ ለለሀድድ ስቱር መአሰሳት ጀሳሰት እስራኤል ክም ሀላ ለትሸርሕ ኢራን፣ እግል ደማሩ ሐር ክምሰል ኢትብል ቱ ለትሐዝር። ኢራን እት ሐልፋ ወርሕ ማርስ እት ረአስ ለመአሰሳት እባ ወዴት ህጁም ሚሳይል ከሳር አዳም ወመምተለካት ክምሰል ጀሬት ልትፈቀድ። አርእስ ለአክባር እብ ድግማን። ዮም እበ ገብአ ፍሑስ ሐተ ምዋጥነት ምን ቁሸት ቫይረስ ኮሮና ክም ረክበያ ተአከደ። ውዛረት ሐርስ እት ሐልፈ ሒን ለጀረበቱ ዐማር ዜት እድር ፍገሪት ሰኔት ረከበት ምኑ። ስካን ሙዴርየት ስኔ እግል ሰለስ ዓኢላት ሹሀዳእ እብ ድካን አትሓደረው። እት ድወል እትሓድ ኤሮጳ ለሳደፈ አቀሎት ዐውል ጠለባት አሳሲ ደቅጥ እጅትማዒ ሰብብ። ሊብያ እት መትሐፋት አሜሪካ ለጸንሐ አሳረ ለዝሙት ክም ሰለመቱ አተመረት። ማለ 6 አብሪል እት መዲነት ኤርቢል ዒራቅ ሰለስ ህጁማት ሚሳይል ክምሰል ገብአ ተአመረ። ሓይሳም መተቅብለትና አክባር እብ ዓመት እትላ ቱማም ህሌና፣ ምስላ ታርፍ ለሀላ በራምጃትና ንሓድገኩም ወሽኩረን።